မင်္ဂလာပါ။အော်ကျွန်တော်နာမည်ဟိုဝေလင်းပါ။ပရီလို့လည်းခေါ်ပါတယ်။ဘယ်တဲ့ချင်းနဲ့စပြီးတော့ဆိုကြလဲ။အချင်းနာလာရောင်းဟိုဝေလင်းသွားငုံမဲ့တင်ညာလေးတဲ့လေပြင်းလေးတွေမာမင်းများလာငါရောင်းရလာတဲ့ပြီပဲလေမပြန်ချက်သွားနကလေးများပိုင်းရှင်မဲ့တဲ့ညာတဲ့တွင်မှာအချင်းလေးကစားရသူရဲ့ဆွေးသွားရအောင်လို့ရတဲ့ငါမျောလေးချက်ကြည့်ခဲ့သူပါအသေးများကွေးရအောင်လို့နေရဆက်လို့ထားရတဲ့ငါစားကလေးကရှုံးပေးသူပါငါပါပြီตาลีตองแลลาได้กาลาแลลาได้หว่าだใบแม้ดีขนาดงนาซงหาซื่อลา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 ซื่อไอ้ห่าเมียซื่อตาไอ้มาไอ้หลูไม่ตั้วเบ้เนี่ยเมโลดิกไม่ผิดปูตาเยยောက်ติเนี่ยอโชกวยไม่อยากปูไอ้หลูนี่ตินเนี่ยลีตะตาตุยอ่ะดาตาโกเนี่ยตะติไม่ท้ามีดาผิดเลยแม้ตะติท้ามีตาญินามาได้จีดันติโอเค decision time ชาบาบีนี่เนี่ยกาลาลีတော့ရှိတယ်ဟုတ်အကိုကြိုက်တယ်ဟုတ် yes ชื่อว่าโอเคเทเซ่調査めるあまかんないの。あま。あまかんない。うざめ。Yes。けどあま。さあ、あまやばばび。え、ウェウはね、だってな、え、ウェウね、とりた。まられな、な。で、なんかね、で、ランを口やにさびよ、調査ないまび。まいろ。ダウンして。